ໜ້າໄປຖ່າຍຄລິບບັນຍາຍເນາະ. ຂອບຄຸນພວກຄອມເມັນ. ບາງຄົນເຂົາກໍເມັນວ່າຂ້ອຍ ໄຫນພໍ່ແມ່ເຂົາລ້ຽງລູກ ເຂົາວ່າລູກເຂົາໄມ່ກິນອັນນັ້ນ ໄມ່ກິນອັນນີ້. ດຽວຊິອະທິບາຍໃຫ້ຟັງ. ຄົນເປັນພໍ່ເປັນແມ່ນະ ຍ່ອມດີກວ່າຄົນອື່ນ ຍ່ອມຮູ້ດີລູກເຈົ້າຂອງເປັນຈັ່ງໃດ. ຂ້ອຍນີ້ຍ່ອມຮູ້ດີ. ເດັກຖ້າຢູ່ກັບພໍ່ກັບແມ່ ມັນຊິເປັນເດັກອີກແບບໜຶ່ງເດີ, ຈຳໄວ້ນະ. ເຂົາຈະເປັນພຶດຕິກຳອີກແບບໜຶ່ງ ຄືເຂົາຈະເອົາແຕ່ໃຈ. ຖ້າພໍ່ແມ່ຫາອະໄລໃຫ້ກິນ ເຂົາກໍຈະກິນບ້າງໄມ່ກິນບ້າງ. ແຕ່ຖ້າໄປຢູ່ກັບຄົນອື່ນ ຄືນ້ອງມານາໄປຢູ່ກັບຍາຍ ຍາຍລາວເຮັດຫຍັງໃຫ້ກິນ ນາງກໍຊິກິນເບິດ. ເພາະວ່າອະໄລຮູ້ໄໝ? ໜຶ່ງ ຢ້ານນຳ ໜຶ່ງ ຢ້ານ ເພາະບໍ່ແມ່ນພໍ່ກັບແມ່. ຄືກັນຫັ້ນ ດູດຂວດນີ້ແຫຼະ ຖ້າຍາຍບໍ່ໃຫ້ດູດກໍຄືບໍ່ໄດ້ດູດ ກໍບໍ່ສາມາດຊິໄປງໍແງ ໄປດີ້ນຊັກດີ້ນຊັກແງວໄດ້. ແຕ່ວ່າພໍ່ຂ້ອຍຟັງຜູ້ເຖົ້ານີ້ບໍ່ຍອມກິນເລີຍເດ້. ກິນຢູ່ ກິນໃສ່ແກ້ວເຄິ່ງ ແລ້ວກໍບໍ່ກິນເລີຍ. ບາດນີ້ຜົນສຸດທ້າຍ ຍາຍກໍເລີຍເອົາກັດໃຫ້ເບິ່ງ ໃຫ້ເຫັນແຕ່ນອນ ແຕ່ບໍ່ໄດ້ດູດເດ້ ຈັບນອນຊື່ໆ ລາວວ່າ. ມັນກໍເປັນບາງຄັ້ງບາງຄາວ ມັນເປັນບາງຄັ້ງເປັນຊ່ວງຂອງອາລົມຂອງເດັກນ້ອຍ. ເຮົາບໍ່ສາມາດຊິໄປຮູ້ໄດ້ດອກວ່າ ເຂົາມັກກິນອັນນີ້ ເຂົາບໍ່ມັກກິນອັນນີ້. ແຕ່ວ່າຄົນທີ່ຮູ້ທີ່ສຸດຄືເປັນແມ່. ຂ້ອຍນະຮູ້ດີແມ່. ລູກຂ້ອຍນີ້ຖາມວ່າກິນເນື້ອບໍ່? ກິນ. ກິນຊີ້ນແຫ້ງບໍ່? ກິນ. ກິນປູກິນປາ ກິນປົ່ນກິນລາບກິນຫຍັງບໍ່? ກິນ. ແຕ່ກິນແຕ່ນ້ຳ ຈ້ຳແຕ່ນ້ຳ. ມື້ວານນີ້ລາວໃສ່ແກ້ວໃຫ້ກິນ ຫິວກໍຍັງກິນ ເຫັນບໍ່ລາວວ່າ. ແຕ່ວ່າອັນຢາກໄດ້ກວດ ຢາກເອົາໄປກວດນອນລາວວ່າ. ແລ້ວກໍຊິບໍ່ໄດ້ເອົາໄປແລ້ວບາດນີ້ນະ ຊິໄດ້ເອົາມາເບິ່ງເອງ ພີ່ນ້ອງເອີຍ. ເພາະມັນມີບັນຫາກັບພວກຄອມເມັນ ພໍ່ແມ່ປ່ອຍປະລະເລີຍ ບໍ່ສົນໃຈເລື່ອງຮຽນ ເລື່ອງການສຶກສາລູກ. ກໍກູບອກມຶງຮ້ອຍພັນເທື່ອ ຮ້ອຍພັນເທື່ອແລ້ວ ເລື່ອງອະທິບາຍເລື່ອງລູກກູນີ້. ພໍເທີມນີ້ກູກໍຈະເອົາກັບໄປຮຽນແລ້ວ. ກູບອກມຶງແລ້ວບໍ່ ມຶງຄວນເອົາຫູຟັງໝັ້ງ ເອົາໃຈໃສ່ໝັ້ງ ເວລາຄຳເວົ້າຂອງຂ້ອຍນະເດີ. ສູຢ່າຫາຊ່ອງທາງມາຫາເວົ້າໃສ່ກູກັບຜົວກູເສຍໆຫາຍໆ. ສູບໍ່ຕ້ອງມາເດືອດຮ້ອນດອກວ່າລູກກູຊິພັດທະນາການຊ້າຫຼືບໍ່ຊ້າ ຫຼືຈັ່ງໃດ. ເອົາເປັນວ່າມັນໃຫຍ່ມາ ມັນເວົ້າໄດ້ ມັນກິນເຂົ້າໄດ້ ມັນສາມາດຊ່ອຍຕົວເອງໄດ້ພໍ ບໍ່ຕ້ອງເອົາຫຍັງມາກມາຍ. ບໍ່ຕ້ອງໄປຕັ້ງກົດ ແຕ່ວ່າ ລູກກູຕ້ອງຮຽນສູງ ລູກກູຕ້ອງເກັ່ງກວ່າລູກຄົນອື່ນ ລູກກູຕ້ອງເລີດ ຕ້ອງເພີເຟັກ ບໍ່ດອກ ໄປຕາມຍະຖາກຳ. ແຕ່ຖ້າລູກມັນບໍ່ໄດ້ດັ່ງໃຈເຮົາ ເຮົາກໍບໍ່ສາມາດຊິໄປກຳນົດໂຊກຊະຕາໄດ້. ຄືຂ້ອຍນີ້ ຂ້ອຍຊິມີຄວາມຮູ້ທີຫ້າພຽງເດ້ ປ.2 ປ.3 ກໍຄືຈັ່ງຊີ້ແຫຼະ. ຄວາມຮູ້ມັນກໍດີຕໍ່ເຈົ້າຂອງ. ມັນເຮັດໃຫ້ເຮົາມີໜ້າມີຕາ ມີງານມີການໝັ້ນຄົງ ມີຄວາມຮູ້ຄ່ະ. ບາງຄົນຖ້າມັນບໍ່ສົນໃຈໃນການຄວາມຫຼອກຄວາມຮູ້ນະ ຄືຂ້ອຍນີ້ ຄອບຄົວຂ້ອຍທຸກຍາກ ຮຽນໄປມັນກໍບໍ່ມີປະໂຫຍດດອກ. ຄືຂ້ອຍ ອັນນີ້ຄືຂ້ອຍເດີ ຂ້ອຍບໍ່ເວົ້າໃສ່ໃຜ ອັນນີ້ຄືຂ້ອຍ ຄອບຄົວຂ້ອຍທຸກຍາກ. ຖ້າແມ່ນຂ້ອຍຊິຕັ້ງໃຈຮຽນແຕ່ນ້ອຍຈົນໃຫຍ່ຈົນຈົບເລີຍ ຂ້ອຍກໍຮຽນໄດ້. ແຕ່ຂ້ອຍຄິດວ່າ ກູຮຽນໄປກໍບໍ່ມີປະໂຫຍດ ບໍ່ມີຜູ້ໃດຊິມາດຶງກູຂຶ້ນໄປຢູ່ບົນດາວໄດ້ ເພາະວ່າຄອບຄົວເຂົາພໍແຕ່ສ່ຳນີ້. ມັນທຸກມັນຍາກມາຕັ້ງແຕ່ເກີດແລ້ວ ວ່າຊັ້ນຊະ. ແຕ່ຄົນທີ່ເຂົາມີໂອກາດນະ ເຂົາ ບໍ່ໄດ້ເປື້ອນເດ້ ມາລ້ຽງລູກຫົກຄົນນີ້ ບໍ່ໄດ້ເປື້ອນ ບໍ່ມີຂີ້ມູກ ບໍ່ມີຫຍັງ ບໍ່ໄດ້ເປື້ອນ. ຊິມັດອັນຜ້າໃສ່ໄວ້ນີ້ໄວ້ ໃສ່ໃນຄໍນີ້ ແມ່ມອນຊິມາໃຫ້ດິນ ທີ່ດິນ ມາໃຫ້ກວາດທີ່ດິນ. ຮູ້ຄວາມ ຮູ້ຄວາມ ແມ່ມອນເຮັດຈັ່ງໃດ ຖ້າໂທ້ ລູກໃຫຍ່ໝົດນີ້ ຄືຊິໄດ້ກິນແຮງວ່າເດ້. ລູກຮູ້ຈັກຄວາມນະ ເຂົາບໍ່ດື້ ຊິດື້ກວ່າ ຢູ່ໃສຄືເກົ່າ ຢູ່ໄທຍັງວ່າດີນະ. ຖ້າແມ່ນເຈົ້າຮຽນຈົບມາ ເຈົ້າກໍຍັງມີງານມີການ ມີສະຫວັດດີການໃຫ້ປະຊາຊົນ ມີງານໂຮງງານໃຫ້ ມີເງິນ ມີງານເຊບອກເຊເວັ່ນໃຫ້ເຮັດ ເງິນເດືອນໜຶ່ງກໍເປັນໝື່ນໆ ປ້ຳນ້ຳມັນກໍໄປເປັນເດັກປ້ຳ ກໍເດືອນໜຶ່ງກໍເປັນໝື່ນລະ. ບ້ານເຮົາຊິມີພີ່ສັງພີ່ນ້ອງ. ຄົນເຮົາມັນມີຄວາມຄິດ ຄືມາຢູ່ລາວນີ້ແຫຼະ ມັນກໍເໝືອນກັບຢູ່ຕົວຄົນດຽວຄືກັນໄດ໋ຄູ່ມື້ນີ້. ກໍຄືກັນກັບຢູ່ຕົວຄົນດຽວກັບລູກກັບຜົວແຄ່ນັ້ນ ບໍ່ຫຍັງມາກມາຍ. ແລ້ວທີ່ວ່າຂາຍຕຳຫຸ່ງຂາຍສົ້ມຕຳໄປ ເຮັດໄປ ຢ່າງໜ້ອຍກໍມີຄລິບຖ່າຍ ມີຄລິບເຮັດມ່ວນເຮຮາປາຕີ້. ແຕ່ວ່າຊິໄດ້ເງິນໄດ້ຄຳ ມັນບໍ່ໄດ້ດອກພີ່ນ້ອງເອີຍ. ເຮັດກັບບໍ່ເຮັດກໍຄຸນຄ່າເທົ່າເດີມ. ໃຄແຕ່ເຮົາບໍ່ເຮັດຫຍັງວ່າຊັ້ນຊະ. ຢ່າງໜ້ອຍເຮົາກໍໄດ້ໂຮແຮວ ໄດ້ໂຊອັນຫຍັງກໍເອີ້ນຫຍັງກໍ ໄດ້ມ່ວນໄດ້ຊື່ນ. ແຄ່ນັ້ນ. ມີເງິນມັນສາມາດ ໂອ້ຍ ແມ່ນມຶງມີຄວາມຮູ້ ມຶງກໍໄປໄດ້ວ່າຊັ້ນຊະ ມຶງມີເງິນ ມຶງໃຊ້ທາງເງິນ ເງິນເບີກທາງໄປ ເຮັດແນວໃດເຮັດ ເຮັດຫຍັງເຮັດ ມີເງິນເດ້ຊະ. ກະຄົນຊິມີເງິນໄດ້ກໍຄືຄົນທຳມາຫາກິນ ຄົນຂະຫຍັນ ຢູ່ຊື່ໆຊິມີເງິນກໍເປັນໄປບໍ່ໄດ້. ຄົນລວຍແຮ່ງຕື່ນແຕ່ລຸກເຊົ້າ ແຮ່ງກ່ອນລູກນ້ອງອີກ. ກໍຊິວ່າຮູ້ເບິດ ແຕ່ພີ່ນ້ອງເກີດມາເປັນໂຕຄົນແບບນີ້ ຮູ້ເບິດການໃຊ້ຊີວິດ. ຄົນເຮົານີ້ເວລາບໍ່ມີນະ ມັນມັກຈະເຫັນສັນດານຄົນກໍຫຼາຍຄົນ. ເວລາມີເຫັນສັນດານຄົນຫຼາຍຄົນກໍແມ່ນ. ຄືຂ້ອຍທີ່ຜ່ານມາຂ້ອຍເຫັນເບິດ ເວລາຂ້ອຍມີ ແລ້ວກໍເວລາຂ້ອຍບໍ່ມີ ຂ້ອຍເຫັນເບິດ ພຽງແຕ່ຂ້ອຍຊິເວົ້າຫຼືບໍ່ເວົ້າແຄ່ນັ້ນເອງ. ເຮົາກໍບໍ່ເວົ້າ ບໍ່ເວົ້າຊະດີກວ່າ ເກັບໄວ້ໃນໃຈ ແຄ່ນັ້ນ. ໃຜດີກວ່າ ເກັບໄວ້ໃນໃຈ ແຄ່ນັ້ນ. ໃຜດີກັບເຮົາເກັບໄວ້ ຜູ້ໃດບໍ່ດີກໍເກັບໄວ້ ວ່າຊັ້ນຊະ. ບໍ່ຈຳເປັນຕ້ອງມານັ່ງເວົ້ານັ່ງປະກາດວ່າຜູ້ນັ້ນເປັນອັນນັ້ນກັບກູ ຜູ້ນີ້ເປັນອັນນີ້ກັບກູ ມີແຕ່ວ່າເກັບໄວ້ ແຄ່ນັ້ນແຫຼະ. ໃຜເຮັດແນວໃດກັບກູ ກູເກັບໄວ້ ໃຜດີກັບກູນີ້ ມື້ໃດກູມີ ກູຊິຕອບແທນໃຫ້ມຶງເຖິງທີ່ສຸດ. ແຕ່ຕອນກູນີ້ ກູບໍ່ມີ ກູເວົ້າຫຍັງບໍ່ໄດ້ ເວົ້າໄປກະບໍ່ມີປະໂຫຍດ. ແຄ່ນັ້ນແຫຼະພີ່ນ້ອງ. ຄົນເຮົາເວລາເຮົາບໍ່ມີນີ້ ເຮົາມາເພິ່ງພາອາໄສ ຖ້າຜູ້ໃດໃຫ້ເຮົາເພິ່ງ ເຮົາກໍດີໃຈ ເຮົາປື້ມໃຈ. ແຕ່ເຮົາບໍ່ມີຄົນຕອບແທນຫຍັງດອກ ແຕ່ວ່າເວລາເຮົາມີ ເຮົາກໍຕອບແທນ. ກູ້ຢືມ 1000 2000 ໃຫ້ເຮົາຢືມ ເຂົ້າໃຫ້ເຮົາກິນ ນັ້ນແຫຼະກໍຄືບຸນຄຸນແຫຼະ. ນັ້ນແຫຼະ. ຢັນໃສ່ ລັງກຽດເຮົາ ເຮົາເບິ່ງອອກໄດ໋ພີ່ນ້ອງ ຄົນໃດລັງກຽດ ຄົນໃດບໍ່ລັງກຽດ ເຮົາເບິ່ງອອກ ແຕ່ເຮົາບໍ່ເວົ້າ. ເອົາເປັນວ່າ ເຮົາກໍທຳຊີວິດຂອງເຮົານີ້ໄປເລື້ອຍໆ ເພາະສະນັ້ນ ອັນນີ້ພໍ່ແມ່ ອັນນັ້ນນີ້ແລ້ວແຕ່ສູ ສູຊິເວົ້າແນວໃດກໍເວົ້າ. ຄວາມເປັນຈິງມັນຢູ່ທີ່ກູພີ້ ລູກກູມັນຊິດີຫຼືຊິຊົ່ວ ມັນກໍຢູ່ຂຶ້ນນຳພໍ່ນຳແມ່. ຊິບອກໄວ້ໃຫ້ ກູບຽດບຽນພີ່ບຽດບຽນນ້ອງ ກູຍອມຮັບວ່າ ຕອນກູອາດບໍ່ມີ ກູມາ ກູກໍຈະບຽດບຽນ ຈະໃຊ້ລົດອ້ນນ້ອຍແດ່ ອ້ນໃຫຍ່ແດ່ ແມ່ມອນແດ່ ອາດຈະບຽດບຽນ ເພາະເຮົາມັນບໍ່ມີ. ເວົ້າເລື່ອງລົດນະ ບາດນີ້ໄດ໋ ເວົ້າເລື່ອງລົດ ອັນວ່າຂ້ອຍເອົາລົດອ້ນນ້ອຍໄປໃຊ້. ສັງເກດໄດ໋ ສູເຫັນກູຂີ່ລະບໍ່? ກູຄືບໍ່ໄດ້ຖ່າຍໃຫ້ສູເບິ່ງ. ໄປເດືອດຮ້ອນເຂົາ ຢ່າລືມທວງບຸນຄຸນມັນເດີ ອ້ນນ້ອຍ ຢ່າໃຫ້ແຕ່ມັນທວງບຸນຄຸນຕົວເອງຫຼາຍ. ກູເປັນນ້ອງກໍໃຫ້ກູບຽດບຽນແດ່ ເວລາກູມີ ກູກໍຍັງຊ່ອຍເຫຼືອພີ່ນ້ອງຫັ້ນນະ. ຢູ່ໃຫ້ພໍ່ໃຫ້ແມ່ ໃຫ້ພີ່ໃຫ້ນ້ອງ ກູກໍໃຫ້ແນວຢາກແນວກິນ. ຂະໜາດກູຂີ້ທຸກປານນີ້ ແນວຢາກແນວກິນກູກໍຍັງຊື້ຢູ່. ເຂົ້າຕົ້ມຂະໜົມຊື້ມາກໍກິນນຳກັນ ຊື້ໃຫ້ລູກກູ ລູກເຂົາກໍໄດ້ກິນນຳກັນເບິດທຸກຄົນ. ທວງບຸນຄຸນຕອນໃດ? ຕອນໃດກູບໍ່ໃຊ້ຄຳວ່າທວງບຸນຄຸນກັບອ້ນນ້ອຍນັ້ນບໍ? ກັນ ຊື້ໃຫ້ລູກກູ ລູກເຂົາກໍໄດ້ກິນນຳກັນເບິດທຸກຄົນ. ນະ ລູກກູບໍ່ເຄີຍວ່າຊິໄປຍາດກິນຂອງຄົນນະ ຊິບອກໄວ້ໃຫ້ ບໍ່ມີນະ. ຫຼາຍພັນ ອັນໃດຄືເອົາໄປເບິດ ເອົາມາໃຫ້ນ້ອງກິນນຳແມ່ ຂະໜົມນະ. ມານະ ໃຫ້ນ້ອງແດ່ ໃຫ້ນ້ອງ ເອົາມາໃຫ້ນ້ອງແດ່ ຢ່າຖືໄປເບິດ. ເອົາມາໃຫ້ນ້ອງແດ່ ຍົກມາພີ້ແດ່ ໃຫ້ນ້ອງແດ່ ໃຫ້ນ້ອງແດ່ ຍົກມາໃຫ້ນ້ອງກິນນຳລູກ. ປັນນ້ອງ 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 ໃຫ້ນ້ອງກິນນຳ. ເທົ່າໃດ 63 ພັນບໍ? ເອົາ ເອົາມານະ ເອົາໄປບັດນີ້ ລອງພື້ນ ກັນແດດ. ຍາດກິນຂອງຄົນນະ ຊິບອກໄວ້ໃຫ້ ບໍ່ມີນະ. ຄຳວ່າກູບຽດບຽນກໍເບິ່ງດີໆ ເບິ່ງຄລິບນະ ຢ່າສັກແຕ່ເຫົ່າ ຢ່າສັກແຕ່ເວົ້າ. ຢ່າສຸດແຕ່ເຫົ່າຢ່າງດຽວ ເບິ່ງສະຖານະການຄວາມເປັນຈິງແດ່. ເອົາພື້ນຂາຍຂອງ ອໍເດີ ຄືຂ້ອຍບໍ່ໄດ້ຊີຣຽສ ຂາຍດີບໍ່ຂາຍດີ ຂ້ອຍບໍ່ໄດ້ຊີຣຽສ ເພາະວ່າຂອງຂ້ອຍມັນເນົ່າມັນເສຍບໍ່ເປັນ. ຂອງມັນເປັນຂອງສົດ ຂ້ອຍຊື້ພໍມື້ຕໍ່ມື້ ຂ້ອຍຂາຍບໍ່ໄດ້ມື້ນີ້ ຂາຍມື້ອື່ນກໍເບິດ ຂອງຂ້ອຍນະ ແຄ່ນັ້ນ. ມັນບໍ່ແມ່ນຄືແບບຕ້ອງມາອຸ່ນມາປີ້ງ ມາອຸ່ນມາປີ້ງ ຄືນ້ອງອ້ນ ອ້ນນ້ອຍ ມັນຕ້ອງຍ່າງ ຂາຍໃຫ້ມັນເບິດ ເຫຼືອກໍຕ້ອງກິນເອງ ເອົາມາຂາຍອີກ ມັນຈະແຫ້ງ ມັນຈະແຂງ ຂາຍບໍ່ໄດ້ ເປັນແນວນັ້ນ ພີ່ນ້ອງເອີຍ ພີ່ນ້ອງເອີຍ. ວ່າພື້ນນັ້ນ ແມ່ໝໍລາວຫຼານໄປເຮັດຄລິບ ລາວກໍຢາກຮູ້ແຫຼະວ່າມັນຊິກິນຫຍັງແດ່ ມັນແມ່ນຄືພໍ່ຄືແມ່ມັນເວົ້າບໍ່? ມັນແມ່ນ ເດັກນ້ອຍມັນຢູ່ກັບພໍ່ກັບແມ່ມັນແນວໜຶ່ງ ຢູ່ກັບຄົນອື່ນມັນແນວໜຶ່ງ. ຂອງອັນນັ້ນເຈົ້າກໍສັ່ງຫ້າມ ອັນນີ້ເຈົ້າກໍສັ່ງຫ້າມເນາະ ພໍ່ແມ່ກໍບໍ່ມີ ມັນກໍຕ້ອງກິນໃຫ້ເຈົ້າແຫຼະບັດນີ້ ເຮັດຈັ່ງໃດຊະ ມັນເປັນແນວນັ້ນ. ມ່ນບໍ່ລະ? ໂອເຄ ເອົາມາປິດໄປ ໄປ. ຮູ້ດີລື່ນຂ້ອຍຫຼາຍ ຂ້ອຍບໍ່ໄດ້ອຶດອັດ ຂ້ອຍບອກແລ້ວເດ້ ເຫດຜົນກະເນາະ ໜຶ່ງມາຂ້ອຍກະໄດ້ຫາເງິນຫາ ລື່ນກະໂຕຂ້ອຍເອງອີກ ລື່ນກະໂຕຂ້ອຍເອງອີກ.